नमस्कार जय गुरु आपण मानको मो चैनल आ गोटे ब्लॉग को स्वागत। आज आमर स्कूल प्री राखी सेलिब्रेशन हम देखिए छोट छोट पिला माने छोट छोट पिला केमती राखी बांधे केमती कौन करूँ चलत ये देखिए। गूगल टीवी रे छुआ माने विभिन्न प्रकार कार्टून शो देखुछंती। कौन देखुछ? मैसा एंड द पियर। केमिति कौन फंक्शन आज होउची मते टिके रक्षाबंधन में जे ठाकुर पाखरे राखी समर्पण हो सारा परे तबे हमने पिला मानक राखी बांधिबे सेमिति न जे खाली झियो पुओ हाथ रे बांधिबे पुओ भी झियो हाथ रे बांधिबे जे रक्षाबंधन का पवित्र बंधन जी जाको रक्षा करबे से ही तांको में राखी बांधे। अच्छा तांको हाथ राखी बांधबे प्रथम ठाकुर को देबे। अच्छा आज काली तो रक्षाबंधन आज कहीं पालन करू काली हॉलिडे में छुट्टी रहबो ना राखी बांधबे आमे समस्त जे जोड जीवा पे राखी बांधबे। अच्छा छुट्टी रहबे सेति में आज पालन कर दो। बर्तमान ठाकुर को राखी बांधिल। अच्छा राखी पूर्णिमा काली आज कहीं बंधा होउची काली हॉलिडे में छुट्टी है राखी पूर्णिमा गवर्नमेंट हॉलिडे में छुट्टी है। अच्छा सेति आज सेलिब्रेशन। अच्छा या पर हमर छुआ मानक बंधा हबो राखी बांधियो। बर्तमान राखी बांधिया पई सब सजबाज आरंभ हो गलानी। चुप पूरा चुप पूरा चुप मैम मैंने सहयोग कर कुनि कुनि भाई हाथ में कुनि कुनि भौणी मैंने राखी बांधुंट। राखी मैंने तो अजब छुआ मुझे राखी बांधी आम घर को पड़ेगा चलो ए कांदा आरंभ हो गला राखिया गोटे न बसी है तो छुआ आपण छुआ ये पाठ पढ़ुची। अच्छा माने आज राखी पूर्णिमाटा ये ताले पालन कराला पुओ ना झील पढ़ुची झील पढ़ुची आपण नाटा कौन? शुभश्री दास कौन पढ़ुची? स्टैंडर्ड 2 रे झील पढ़ुची। से पूरा ये स्कूल मन माने मस्ती रे रोची ना मस्ती पूरा भल कि ना खुशी रे खुशी अच्छी पूरा आपको भल लगुच स्कूल जमती माने सिस्टम रे चल भल लगुच तो कौन कौन LKG रे राखी पूर्णिमा गोटे दिन पूर्व पालन कले छुआ मान भल कि म्यूज कराऊँच ये सब जिन केमती लगुच आपको? बहुत खुशी लगुच नुआ नुआ कथा सब जिन जानते सब जिन शिखा टाइम ना बहुत बहुत जिन जानी भल पढ़ा हो स्कूल मैम मैंने भल ना मैम जड़े जड़े छुआ को एक एक करके टीचिंग दौरान बहुत भल आम तो बहुत आशा रखी स्कूल बहुत आगे आपण मानकर सहायता रही स्कूल आगे जीव निश्चित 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 सहायता कर संग्राम बेहरा आपणकर पुओ ना झील पढ़ुची पुओ पढ़ुची
କୋଉଥିରେ ଏବେ ତ ଏବେ ଇଏ କଲା ଆଚ୍ଛା LKG ରେ ଆଚ୍ଛା ଚନ୍ଦନ ବାବୁ ସ୍କୁଲ ଖୋଲିଛନ୍ତି ତାପରେ କେତେ ଦୂର ଆପଣ ସାଟିସ୍ଫାଏ ଅଛନ୍ତି ସାଟିସ୍ଫାଏ ଅଛି ବୋଲି ତ ଆଡ଼ମିସନ୍ କରିଛି ନା ପୁଅ। ସମସ୍ତେ ମାନେ ଭଲ ଯାଉଛି ତ ଲୋକଙ୍କ ଭିତରେ ପ୍ରଚାର ଭଲ ହେଉଛି ତ ଯେ ଭଲ ସ୍କୁଲଟେ ବୋଲି ଭଲ ସ୍କୁଲଟେ ବୋଲି ତ ସେଇଠୁ ଆଡ଼ମିସନ୍ କରିଛି ଭଲ ସ୍କୁଲ ବୋଲି ତ ଛୋଟ ଛୁଆଙ୍କ ପାଇଁ ମୁଖ୍ୟତଃ ଆମର ଦରକାର ମାନେ କେୟାର ନେଉଥିବ କେଉଁ ସ୍କୁଲ ସେଇ ହିସାବରେ ଦେଖିବାକୁ ଗଲେ ଏଠି ମ୍ୟାମ୍ ମାନେ ବହୁତ ବଢ଼ିଆ ମ୍ୟାମ୍ ମାନେ ସମସ୍ତେ ଭଲ କିନା କେୟାର ନେଉଛନ୍ତି ବର୍ତ୍ତମାନ ସ୍କୁଲର ଚେୟାରମ୍ୟାନ୍ ଆଉ ଡାଇରେକ୍ଟର ଜଣଙ୍କୁ ରାକ୍ଷୀ ବାନ୍ଧିବେ ତାଙ୍କ ସ୍କୁଲର ଷ୍ଟାଫ୍ ମାନେ ମୋ ନିଜ ଭଉଣୀ ମୋତେ କେବେ ରାକ୍ଷୀ ବାନ୍ଧିନି ସତ ଆମର ସେ ଟ୍ରାଡ଼ିସନ୍ଟା ନାହିଁ ସତରେ ମୋ ନିଜ ଭଉଣୀ କେବେ ବାନ୍ଧିନି ରାକ୍ଷୀ ପଠାନ୍ତି ରାକ୍ଷୀକୁ ଜୀବନ ବାନ୍ଧିନି ବାନ୍ଧିଛ ଚନ୍ଦନ ଜଲ୍ଦି ତାର ବହୁତ ଜଲ୍ଦି ନା ମୁଁ ଯେଉଁ ଷ୍ଟ୍ରିଟ୍ କରିବି ମାନେ ମୁଣ୍ଡ ଖରାପ ଆମ ଏଇଠି ରୋଷେଇ ଚାଲିଛି କ'ଣ ବନା ହେଉଛି କ'ଣ ଆଚ୍ଛା କଚୁମ୍ବର ପାମ୍ପଡ଼ ଆଉ ଭେଜ୍ ବିରିୟାନୀ ପନିର ଛଣା ଚାଲିଛି ଆଚ୍ଛା ରାକ୍ଷୀ ପୂର୍ଣ୍ଣିମା ପାଇଁ ସାଧା ନା ସବୁବେଳେ ସାଧା ସମସ୍ତେ କେହି ନନଭେଜ୍ ଖାଉନ ସ୍କୁଲରେ ଖାଉନାହାନ୍ତି ଯେହେତୁ ମାନେ ଜୟଗୁରୁଙ୍କର ଇଏ ଦୀକ୍ଷିତ ଏଠି ଆମର କାଜୁ ଆଚ୍ଛା କାଜୁ କିସମିସ୍ ଇଏ କରାହେଇଛି ତାକୁ ବତୁରା ହେଇଛି ଇଏ କ'ଣ ଆମର ଛଣା ହେଇକି ପଡ଼ିବ ନା ଖାଲି ଡାଇରେକ୍ଟ ପକାହବ ଡାଇରେକ୍ଟ ପଡ଼ିବ ଆଚ୍ଛା ଆଚ୍ଛା ଏଠି କ'ଣ କ୍ୟାପ୍ସିକମ୍ ବିନ୍ ଗାଜର ବିଟ୍ ଏସବୁ ଇଏ କରାହେଇଛି ଆଚ୍ଛା ଇଏ ହେଲା ଆମର ପନିର କି ସବୁ ବତୁରା ହେଉଛି ସୁକନ୍ୟା ସାହୁ ତମ ନାଁଟା ଦେବସ୍ମିତା ସାହୁ ରାବଣୀ ସାହୁ କାକୁଡ଼ି ଆଉ କ'ଣ ରହିଛି ଗାଜର ଆଚ୍ଛା ଟମାଟୋ କ'ଣ କରୁଛ ଜୁସ୍ ପିଉଛ ଜୁସ୍ ତମକୁ ଭଲ ଲାଗେ କିଏ ଆଣିଲେ ଜୁସ୍ ସାର୍ ଆଣିଦେଲେ ଆଚ୍ଛା ପିଇ ଦିଅ ଚନ୍ଦନ ଏ ମସଲାରେ ମସଲା ପକେଇକି ଟିକେ ପାଣି ଦେଇ ଗୋଳା ଆଚ୍ଛା କାଜୁ ଆଉ ଏଇଟା କ'ଣ ମସଲାଟା କ'ଣ ଜିରା ଅଦା କାଜୁ ଚାର ମସଲା ଆଚ୍ଛା ରାକ୍ଷୀ ବନ୍ଧନ ହଉ ପ୍ରତ୍ୟେକ ଛୁଆଙ୍କର ବାର୍ଥଡେ ସେଲିବ୍ରେସନ୍ ହଉ ତୁମେ ଯେଉଁ ଏଇସବୁ ଜିନିଷ ଗୋଟେ ଇନିସିଏଟିଭ୍ ନେଇଛ ଭଲ ଗୋଟେ ଟ୍ରାଡ଼ିସନ୍ କ୍ରିଏଟ୍ କରୁଛ
ସ୍କୁଲ ଗୁଡ଼ାରେ ଏଇସବୁ ରହିଲେ କେତେ ସୁନ୍ଦର ପରିବେଶ ତିଆରି ହେଇପାରିବ। ମୁଁ ଚାହେଁ ସଦାବେଳେ କ'ଣ ଗୋଟେ ମାହୋଲଟା ଭଲ ରହୁ। ହଁ ମାନେ କେହି ଏଠି ନିଜକୁ କେହି ବସ୍ ଭାବନ୍ତୁନି କି କିଏ ଚାକିରି କରୁଛି ଭାବନ୍ତୁନି କି କିଛି ଲୋକ ସମସ୍ତେ ମାନେ ଫ୍ରେଣ୍ଡଲି ମାହୋଲରେ ଚାଲୁଛି। Friendly ମାହୋଲରେ ଭଲରେ ଚାଲୁ ସ୍କୁଲ। ବର୍ତ୍ତମାନ ତେଲଟା ଟିକେ ଫୁଟିକି ବାହାରିବ। ତେଲଟା ଟିକେ ଫୁଟିକି ବାହାରିଲା ପରେ ଆମର ବାହାରିଲା ପରେ ଅନ୍ୟାନ୍ୟ ଜିନିଷ ପଡ଼ିବ। ଆଳୁଟା ଦିଅ ମ୍ୟାଡ଼ାମ୍, ଏଇଟା ନିଅ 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 ଟିକେ ପିଟ୍ ପିଟ୍ କ'ଣ ସାର୍ ଶିଖୁଛନ୍ତି ନା କ'ଣ? ତାହେଲେ ଆଚ୍ଛା ତ ଓମଫେଡ଼ ନା କ'ଣ ପକେଇଲ? ଭାଇ ପୁରା ଦେଶୀ ଘିଅ ଭାଇ ସ୍ପେଶାଲ ମୁଁ ଖାଏନି, ମୁଁ ଖାଲି ଘିଅ ହିଁ ଖାଏ। ଆଚ୍ଛା ଆଚ୍ଛା ବର୍ତ୍ତମାନ ପୁରା ପ୍ରିପେୟାର ହେଇଗଲା ଆମର ପୁରା ପୁରା 100%। ପୁରା 100% ରେଡ଼ି। 3 ପ୍ୟାକେଟ୍ ଦହି ପଡ଼ିଲା। ଆଉ ଏରୋମା ପୁରା ଜବରଦସ୍ତ। ପ୍ରକୃତରେ ସାଧା ବିରିୟାନୀ ମାନେ ଗୋଟେ ବଢ଼ିଆ ବାସୁଛି। ଆମର ତ ପୁରା ବଢ଼ିଆ ବଢ଼ିଆ କଚୁମ୍ବର ରେଷ୍ଟୁରାଣ୍ଟ ବଢ଼ିଆ ପାଣିଆ ନୁହେଁ। ଆଉ ଏଠି ସବୁ ଆମ ସାମ୍ନାରେ ବସିଗଲେଣି ଧାଡ଼ି ବାନ୍ଧିକି ମ୍ୟାମ୍ ମାନେ ଆମମାନଙ୍କୁ ବାଡ଼ି ସାରିକି। ଦେଖିବା ଖାଇବା କେମିତି କ'ଣ ଟେଷ୍ଟ ଅଛି। ସାର୍ ଠିକ୍ ଠାକ୍ ସବୁ ଭଲ ଅଛି ନାଇଁ କି?